እትረይ መቆሮም ነገኩም ቴሌቪዝዮን ኤርትራ ታበለለኩም ሓይሳም ወሓይሳት መጣብላትና። السلام عليكم። ምን እንዳት ሌና እግል ዮም ምሴት ድሉ ኢላ ኣክባር ንቀድምልኩም። ኣክባር ለቀርግልኩም መሐመድ ጅማ መሐመድ ዑመራና ካሰልፍ ኣባሪሱ። ርኢስ ኢሳያስ ናይ ክልተ መዓልቲ ዝያረ ሽቅል እግል ውዴ ሱዳን ጌሰ። 14 በዓል ጋቦ ሰቦት ኣዋጅ ኒው ደልሂ እንዳ ኣፍጋራ ታማ። ማሕበረሰብ ምህነት በኒጅ ሙእተመር ተእሲሱ ሰርገላ። ርኢስ ትርክ ዓዲ ሚሳይል ኣሜሪካ እግል ተኣትርብ ምስል ትራምፕ ክም ገማ ሀድጋ። ኣሜሪካ ወብራዚል ድባ ኣማዞን እግል ተሓፈዝ 100 ቢልዮን ዶላር ኣፍገረያ። ኬንያ እግል ሰልፍ ኢነት እብ ሸክል ፍድየት ለልትነሳእ ስራይ ሕማም ጥጋዕ ኣንበተት። ርኢስ ምጅልስ ስያዲ ዐብደልፈታሕ አልቡርሃን እበ ወዳይ እግል ዐዙመት ምን ዮም 14 ሰብተምበር ዲብ ሱዳን ናይ ክልኤ ዓመት ዝያረት ወደ ለህላ ርኢስ ኢሳያስ አፈወርቂ ምስል ሜርሐት ለዓድ ዲብ አደቀቦት ዕላቀት ክልኤ ለጀሀት ተጠውራት መንጠቀት ወናይ ሕበር አህምየት ለቦም ጋራት ሀድጋ። ርኢስ ኢሳያስ ምስል ርኢስ ምጅልስ ስያዲ ጀነራል ዐብደልፈታሕ አልቡርሃን ዲበ ወዳይ ህድግ እበ ልታከወ ለዐለው ዝያረት ሐምዴሁ ሐቆለ ቀደማ መዳላይ ዐዱ እግል አደቀቦት ዕላቀት ምስል ኤረትርያ አከደ እግሉ። ርኢስ ኢሳያስ እብ ጀቱ፣ ሸዐብ ኤረትርያ ሰዳይት ሸዐብ ሱዳን ዲብ መደት ግድለ ስላሕ ክምሰል ኢልትረሰዕ እንዳ አከደ፣ ሜርሒት ወሸዐብ ሱዳን መደት 30 ሰነት ለአተላላ መደት ጸላም እግል ለአክትም እበ ረክበ ዐውቴታት ታሪክ አሰናይኩም ሐቆለ ቤላ፣ መሻክል ለዐለ ንዛም ወለተበዕዩ መካይድ ደማር ሱዳን ሌጠ እንዴ ኢትገቢእ ኩለ ለመንጠቃት ለተምትም ክምሰል ዐለ አብርሀ። ክልኢቶም እንዴ አትለው ለትከሰረ አብካት እግል ለአቅብል መዳላዮም እንዴ አከደው፣ ዲብ እቅትሳድ፣ ትጃረት፣ ሲያሰት፣ ዲፕሎማስየት፣ አምን ወዐስከርየት ዕላቀት ወመዓወነት እግል ትደቀብ ትፋህመው። ምስል ርኢስ ውዘራእ ሕኩመት መዐደይት ሱዳን ዶክተር ዐብደላ ሐምዶክ ዲበ ገአ ልቃእ ህዬ፣ ዲብ ግብርነት ሰኔት ለአተንከበት ዕላቀት ታሪካይት ሸዐብ ኤረትርያ ወሱዳን እበ ከስስ ዲበ ወደዩ ህድግ፣ ለዕላቀት ሕውትነት እለ ዲብ መጃላት እቅትሳድ፣ እጅትማዕየት፣ ዓዳት፣ ሲያሰት ወብዕድ መጃላት እበ ትገብእ መዓወነት እግል ትትረሸድ ለወክድ አዜ ክምሰልቱ እፋዬ ሀድጋ። ርኢስ ኢሳያስ እድንያይ መከረይ ጥያራት ካርቱም ዲበ በጽሐ ዲአይነት፣ ርኢስ ምጅልስ ስያዲ ጀነራል ዐብደልፈታሕ አልብርሃን እብ ናይ ሕሽመት አሴራር ከብቴ ናይረት ወደ እግሉ። ተዕዳት ለከብቴ ወቆላም ሰብ ሰልጠት ምጅልስ ስያዲ ሕኩመት መዐደይት ሱዳን፣ አንፋር ጃልየት ኤረትርይን ወስካን ካርቱም ሓድራም ዐለው። ወዚር ካርጅየት አሰይድ ዑስማን ሳልሕ ወገይምያይ ርኢስ አሰይድ የማነ ገብረአብ ምስል ርኢስ ኢሳያስ አፈወርቂ ጋይሳም ህለው። ኤረትርያ ተጃርባ ዲብ ወራታት ሸትል ወአንበቶት እብ ጣቀት ጸሓይ ለሸቄ አታፊ አስመራ ለቀደመቱ 14 ወዐለ መነዘመት ምጅልስ ቅራን እግል ጋብሆት ሰቦት አዋጅ ኒው ደልሂ እንዴ አፍገራ ዲብ ዮም 13 ሰብተምበር ተማ። እትሊ ምን ዮም 2 ሰብተምበር ዲብ መዲነት ኒው ደልሂ ህንድ ለገአ ምን 177 ድወል ወለትፈናተያ እድንያይ መአሰሳት ወጀሃት ዕልም ለመጸው ሐድ 9000 ነፈር ለሻረከው እት እድንያይ ወዐላ፣ ዲብ ውዛረት ሐርስ ወሙዲር ዓም ፈርዕ ኤክስቴንሽን ሐርስ አሰይድ ሕሩይ አስግዶም ለአትመረሐ ወፍድ፣ ምድር ክም በዲር እግል ልግመል ኤረትርያ ትተበዕ ለህሌት ለትፈናተ አግቡይ ፊራሮ ገማል ለለርኤ እብ ስወር ለተለ ሸሬሕ ቀደመ። መጥመጦር ለወዐላ ወፍድ ኤረትርያ፣ ተጃርብ ኤረትርያ ዲብ ሕፍዘት ወእዳረት አርዛቅ ጠቢዐት ወዶር ፈን ዲብ ገማል ወእዳረት አርዛቅ ጠቢዐት ለረከዘ ተውዴሕ ሐቆለ ቀደመ፣ ሰቦት ናይ ሕበር ተሐዲ ሰበት ተ፣ እብ ጅህድ ወመዓወነት ሕበር እግል ትትጋባህ ወመዓወነት ኩለን ድወል ምህም ክምሰል ተ አፍሀመ። ወፍድ ኤረትርያ እብ ተውሳክ ዲብ ዮም 12 ሰብተምበር ምስል መስኡል ቀድያት ተንፊዝየት ወመአሰሰት ጋብሆት ሰቦት መነዘመት ምጅልስ ቅራን ሚስተር ኢብራሂም ቲያው፣ እንዴ አምሐበራ ኤረትርያ እግል ጋብሆት ሰቦት ወሸላሕ ትርበት ሰርግላ ዲብ ህሌት ወራታት ወሄራር አግቡይ አትመቃርሖት መዳንን ዲብ ደረጀት ዓኢላት ለገብእ ወራታት ሐርስ አንበቶት እብ ጣቀት ጸሓይ ለሸቄ አታፊ ወምስል ሰብ ሽርከት ለትወድየ መዓወነት ወፍገሪት ለረከዘ ህድግ ወደ። ኤረትርያ ዲብ ወዐላ ለቀደመቱ እብ ክርን ለልትሐረክ ስወር፣ ፖስተራት ወስወር ለተለ ጽባጥ እብ ምሸርከት ወዒማታት አክባር መትዐጃብ ክምሰል ረክበ ልትፈቀድ። ማሕበር ሰብ ምህነት በንጅ ኤረትርያ ምን ኩሉ ወጠን ለመጸው ሰብ ምህነት መጃል ዲብ ሐድረዋ ዲብ ዮም 14 ሰብተምበር ዲብ ፍንድቅ አስመራ ፓላስ ሙእተመር ተአሲሱ ሰርገላ። ዲብ ከልፍየት ለምህነት ዲብ ዐድና ወዓለም አህምየት ወመትከምካም አሰሶት ማሕበር ዲበ ክምስሌማ ዶር ሰብ ምህነት በንጅ ዲብ ግድላ ስላሕ ለከስስ ተውዴሕ ለትቀደመ ዲበ መናሰበት ምን ሸርከት ዲብ አህዳፍ ማሕበር ዶር ሰብ ምህነት በንጅ ዲብ መጃል ዓፍየት ወአህምየት ለአሰሶት ማሕበር ሕበር ሀድገው። ዲብ ውዛረት ዓፍየት ናይ ዶሉ ሙዲር ዓም ፈሬዕ ዐገል ስታት ወጠወሮት መቅደረት አዳም ዶክተር ብርሃነ ደብሩ፣ ወዚረት ዓፍየት እንደ ወከለ ዲብ አስመዐ ከሊመት፣ መትአሳስ ማሕበር ምን መአደጋ ለሙእተመር ምህነት በንጅ ዲብ መርሐለት ሐዳስ ለልዐደ ክምሰልቱ እንደ ሐበረ አሰናይኩም ቤላ። ደንጎበ ምሸርከት አንፋር ላባ ሐምስ ለጅነት ተንፊዝየት ሐረው። እታ ሙእተመር ተአሲሲ ውቁላም ሀይአት ሕኩመት ወካይል ዲብ ሐን ጽላል ውዛረት ዓፍየት ለሸቅያ መሓብር ሰብ ምህነት ወዐዙመት ለገት እግሎም ጋሻ ሐድራም ዐለው። ናይ ዶሉ ረኢስ ማሕበር አሰይድ ምክኤል በራኪ እግል ኤሬና ዲብ ሀበያ ሐብሬ አህዳፍ ወመሃም ማሕበር አከዶት ደረጀቱ ለዐቅባ ወሽቁል ሳፊ ወራታት በነጅ ጠወሮት መቅደረት ወአምር አንፋሩ አከዶት ሀለዮት አሳስ አላት ሽቅል ወአትናያት ድራሰት ዕሉም ክምሰል ከምክም አብርሃ። ማሕበር ሰብ ምህነት በንጅ ኤረትርያ ምንማ ወሬሕ ኦክቶበር 2018 እብ ሕኩመት ኤረትርያ ረስሚ ለተአመረ ማሕበር ሰብ ምህነት ቱ። እት ኩለ ወጠን ምነ ሀላያ ዝያድ 100 መድረሰት ካልአይት ደረጀት ለመጽአው ደረሳን 12 ፈስል ድራሰቶም ዲበ ለአተሞ ዲበ መድረሰት ዋርሳይ ከአሎ ሳወ ለጤመመው 125 ሙደረሲን ሐዲስ ተእሂል ተሂበው። ሀደፍ ለም ዮም 3 አስክ ዮም 9 ሰብተምበር ለተሀይበ ተእሂል ለሙደረሲን ሐዳይስ ዲብ ኩልያት ለከስበው አምር ነዘር ፍዕል እግል ረሹዶ ዲብ ዐመልየት ደሪስ ወአድረሶት ተቅይር እግል ልምጸእ ክምሰልቱመ ተሐበረ። ለተእሂል አምር ምስል ምህነት ተድሪስ ወዐገል ተዕሊም ሙደረሲን እግል ለህሌ እግሎም ለቡ ጠባይዕ ወጂብ፣ እዳረት ወመራቀበት ፈስል፣ አግቡይ ቀደሞት ወአፍገሮት ስታት ምህሮ፣ አግቡይ ተቅይም ወሜዛን ተዕሊም፣ አፍይሖት ደረሰ ለለአሻርክ አግቡይ አድረሶት ወአክላቅያት ሙደረሲን ዲበ ልብል አርእስ ለረከዘ ዐለ። ሙዲር መድረሰት ካልአይት ደረጀት ዋርሳይ ከአሎ መምህር ርእሶም ገብረሂወት እግል ለደርሰው ዲበ ቀደመ ክሊመት፣ አምር ዲብ ደረሰ ሓለፎት ብስር ወሰብር ለጠልብ ሰበት ቱ፣ ኩል ሙደርስ እሊ ብስር እሊ እግል ልምለክ ክምሰል ወጅብ እንደ ሐበራ፣ ሙደርስ አዳለዮ ስታት አውለውየት ምን ወራታቱ እንደ ሀባ እግል ልሽቄ እቡ ከሐቆላ ኢቀድራ፣ ለእሉ ለሐዜ ሀደፍ እግል ልብጻሕ ክምሰል ኢቀድር አፍሀመ። ሙደርስ ክምሰል ዋልዳይ ወሜርሓይ ደረሳሁ አክል ሕድ እግል ልሻርኮ በክት እግል ለሀቦም እንደ ትፋና ምህነት ተድሪስ ሽቅል ደሚር ሰበት ቱ፣ እግል ብንየት አዳም ብቆዕ ራፍዓማ ለህለው መስኡልየት ክብድት እብ ዋጅብ እንደ ፈረገው ዶር ምህነቶም እግል ለዓቡ እምበል ሕላሌ እግል ልሽቀው አትፋቀደ። ለደርሰው እብ ጀቶም ለተህየበዮም ተእሂል ሴድያይ ክምሰልቱ እንደ ሐበረው ራፍዓማ ለህለው መስኡልየት እብ ፍዕል እግል ልሽቀው እባ ወመሃም ምህነቶም እግል ለዐውቶ ክምሰል ቀድሞ አከደው። ልእሉ ረአው በራምጅ ብና ወዐማር እግል ዝያድ ካድም ለለአትናይት ክምሰልቱ፣ ዲብ ዮም 6 ወ7 ሰብተምበር ዲብ አቅሊም ግብለት ዲብ በህላ ናይ ዐማር ወታሪክ አካናት ዝያረት ለደው ሸባባት አቅሊም ዐንሰበ ሐበረው። ለከዛናት ጠቀራ ወምስላም ዲብ ድዋሮም ልሰርገል ለሀላ ወራታት ዐማር ሐርስ እተ ክምሰልዮመ ዲብ ሽቅል ለሀላ ከጥ ተረ እምኒ ደቂ መሐሬ አካናት ታሪክ ቆሐይቶ ወሐርብ ለአክተመ ዲብ ጀብሀት ደቂ መሐሬ ለበጽሐው ዝያድ 200 ሸባብ እበ እብ መቅደረት ከርስ ለሰርገለ በራምጅ ጋንዓም ክምሰልቶም አከደው። ለሸባብ ምን ምዴርያት ገለብ፣ ሐጋት፣ ሀበሮ ወዔላ በርዕድ ለመጽአው ክምሰልቶም አተአመረ። መስኡል መሕበር ወጠን ሸባብ ወደረሰ አቅሊም ዐንሰበ ሻብ አዛዚ በረኸት አብ ዲባ ሀበየ ሐብሬ ለዝያረት ፈሀም ለሸባባት ዲብ አፍይሖት ወወቀሎት ዶር ክምሰልባ እንደ ሐበራ ሸባባት ዲበ ተርፈ ምዴርያት ዲበ መጽእ ወክድ ዝያረት እግል ሊደው በርናምጅ ክምሰል ሀለ አብርሃ። ቀደም እለ ዲብ ኩለ አቃሊም ዐንሰበ ዲብ በህለ አካናት ታሪክ ለለትመስል ዝያረት ክምሰል ወደው ወኪል ኤሬና ሐበረ። ሓይሳም ወሓይሳት መታብላትና ለእግሉ ታብል ዐልኩም አክባር አቱ አቆል አጫር መታብደይ አክባር ካርጅ መታባትኩም እንሴ። መርሐባ ብኩም። ረኢስ ትርክ ረጀብ ጠይብ ኦርዶጋን ዐዲ ሚሳይል አሜሪካ እግል ተትርብ ዲብ ረከዛ ናይ ተለፎን ህድግ ምስል ርኢስ ዶናልድ ትራምፕ ክምሰል ወደ ሐበረ። ለቅድየት ክልኦት ለሜርሐት መጥመጦርላ ዲብ እሊ ወሬሕ ለገብእ ሙእተመር ምጅልስ ዓም መነዘመት ምጅልስ ቅራን እግል ልህደጎ ክምሰልቶም ርኢስ ኦርዶጋን አተመረ። ትሪክ ኤስ 400 ለልትበህል ሕገ ሚሳይል ሩስያ ሐቆ ለዛቤት፣ ምስል እዳረት ርኢስ ትራምፕ እት አከይ መቅርሕ ክምሰል ዐለት ተቃሪር ዲብ ለሐብሮ፣ ምስል አሜሪካ እትፋቅየት ዝቤ አስልሐት ሐዳስ ሐቆ ለፈረመት ለኢመፋህመት እግል ልትሀወን ክምሰል ቀድርመ ልትሀደግ ህለ። አሜሪካ ሐቆ ለአትከለቀ ኢመፋህመት ዲብ ትሪክ እግል ተአዝብየን አመት ለዐለት ኤፍ 35 ለጅንሰን ጣይራት ሐርብ ክምሰል አብጠረተን ልትአመር። እምበል እዳረት ርኢስ ትራምፕ እብ ሰበብ ዝቤ ሕገ ሚሳይል ዲብ ትሪክ መነዕ እግል ቲደ ክምሰል ቀድር ልትሀደግ ክምሰል ጸንሐመ ተቃሪር ለአፍህሞ። እሊ ክእኒ ዲብ እንቱ፣ ሜርሐት አሜሪካ ወትሪክ ዲብ መዲነት ኒውዮርክ እግል ሊደዋ አማም ለህለው ህድግ፣ ዲብ ቅድየት ሶርያ እብ ዓመት አሰሶት ምን ሐርብ ሑር ላተ መንጠቀት እብ ፍንቱይ እግል ልህደጎ በርናምጅ ክምሰል ቦም ልትሸረሕ ሀላ። አሜሪካ ወብራዚል ድባዕ አማዞን እግል ልትሐፈዝ 100 ቢልዮን ዶላር እግል ለሀባ ገለድ በይዐ። ለገለድ ውዘራእ ካርጅየት ክልኤ ለደውለት ዲብ ዮም 13 ሰብተምበር ዲብ አሜሪካ ዲበ ወደወ ህድግ በይዐ። ለገለድ ዲብ ፍዕል ሐቆ ለወዐለ እብ ቆጥነት ለትደመረ ክፋል ድባዕ ክምሰል በዲሩ እግል ለአቅብል ወዲብ ሕፍዘት መክሉቅ ዶር ሰኒ እግል ለህሌ እግሉ ክምሰል ቀድርመ ልትሸረሕ ሀለ። ለማል ድባዕ አማዞን እግል ልትሐፈዝ ዲብ እለ ሰነት እለ ምነ ትበይዐ ገለድ ለዐበ ክምሰልቱመ ተቃሪር ለሐብሮ። ብራዚል ዲበ ሐልፈ ወርሕ ኦጎስት እብ ድወል ሐሽም ሰብዖ ለአትበይዐ ናይ 22 ሚልዮን ዶላር ገለድ ሰዳይት ልእከት ስያሰት ክምሰል ዐለት እቱ እንዴ አትዐገበት ክምሰል ነክረቱመ ልትዘከር። ዲበ ሐልፈ ወርሕ ዲብ ድባዕ ለሳደፈ ነድ እድንያይ አርእስ ህድግ ጋብእ ክምሰል ሀለ ተቃሪር ለአክዶ። እብ ፊሔናሁ እብ ደረጀት ዐለም ዲብ አወላይት ደረጀት ለልትረከብ ድባዕ አማዞን መትባዳል ሓለት ጀው እግል ልትሀወን ዶሮም እግል ልቀድሞ ምነ ቀድሮ አርዛቅ ጠቢዐት ክምሰልቱመ ልትሸረሕ። ኬንያ እግል ሰልፍ ኢነት እብ ሸክል ፍድኢት ለልትሀየብ ድድ ሕማም ጥጋዕ ክታበት አንበተት። እሊ ዲብ ምተሐት ክልኤ ሰነት ለዐማሮም አጀኒት እንቡት ለህላ ፍድኢት ፍገሪት ሐቆ ለትረከበት ምኑ እበ ፋይሐ እግል ለአተላል ክምሰልቱ ሀይአት ዓፍየት ኬንያ ሕብርት ህሌት። ኬንያ ዲብ አፍሪቃ እብ ሸክል ፍድኢት ለልትሀየብ ደዋ ሕማም ጥጋዕ ለአንበተት ሳልሰይት ደውለት ጋብአት ህሌት። ጋና ወማላዊ እለ ፍድኢት ሐዳስ ቀደም እለ ክምሰል አንበተያ ክልኤ ምን ድወል አፍሪቅያ ክምሰልተንመ ተቃሪር ዓፍየት ለአፍህሞ። እብ አሳስ ተቅሪር እድንያይት መነዘመት ዓፍየት ዲብ ክል ክልኤ ደቂቀት እብ ደረጀት ዐለም ኦሮ ጅና እብ ሕማም ጥጋዕ ክምሰል መይት ልትሀደግ። ሓይሳም ወሓይሳት መጣብላትና እግል ዮም ምሴ ዱሉይ ለዐለ አክባር ዲብ ለአታምመ። ሰላመት ንትረኤ።